ບອກລູກວ່າ ຄັນບໍ່ຮູ້ຈັກຄົນນັ້ນນະ ຄັນເຮົາບໍ່ຊ່ອຍໃຜ ເດັກນ້ອຍບາດນີ້ ອຸ້ມເດັກນ້ອຍໃນມື ເດັກນ້ອຍບໍ່ຮອດປີ ບາດນີ້ລູກນ້ອຍໆອີກ ລູກສາວຢາກຊ່ອຍເຂົາຫັ້ນແຫຼະ ບໍ່ໄດ້ເດ້ ລາງເທື່ອມັນນຳເອົາສັດຕູເຂົ້າບ້ານເດ້ ລາງເທື່ອຜົວຕີບໍ່ ຫຼືແມ່ນຫຍັງກໍບໍ່ຮູ້ເນາະ ແລ່ນມາເພິ່ງເຮົາ ເພິ່ນມາເອົາເລື່ອງມາບ້ານເຮົາອີກເດ້. ໂອ້ຍເນາະ ໄປບອກລູກວ່າປິດປະຕູບໍ່ຕ້ອງໄຂ ໂທຕຳຫຼວດໃຫ້ເຂົາ. ເອົາ ໄປຮອດໃສແລ້ວບາດນີ້ພີ່ນ້ອງ? ມາຮອດຂະເໝນມີສອງຝ່າຍ ຂະເໝນສາມເລັງສີນີ້ ນາໂຕ້ສະໜັບສະໜູນ ຝຣັ່ງສະໜັບສະໜູນ ແມ່ນແລ້ວ ມັນມີແກັງອອກການິເຊ ແມ່ນ ເຂົາກຳລັງປາບຢູ່ ເຂົາກຳລັງປາບ ອັນນີ້ຮູ້ຢູ່. ບໍ່ຕ້ອງໄຂປະຕູເດີລູກເດີ. ມາ ບໍ່ຕ້ອງໄຂປະຕູ ໂອເຄ. ດັ່ງນັ້ນ ໃນເມື່ອເປັນແບບນີ້ພີ່ນ້ອງ ຂະເໝນມີສອງຝ່າຍ ແລ້ວທາງອອກຂະເໝນມີບໍ່? ຂ້າພະເຈົ້າຊິວິໄຈໃຫ້ຟັງ. ຖ້າວ່າຮຸນເຊນວາງມື ໃກ້ຊິຕາຍແລ້ວວ່າຊັ້ນໄປ ໃກ້ຊິຕາຍແລ້ວ ຢຸດທຸກສິ່ງທຸກຢ່າງ ຮັບຄວາມຈິງ ໃຫ້ລູກຊາຍເຮັດ ໃຫ້ລູກຊາຍເຈລະຈາກັບສາມເລັງສີ ໃຫ້ລູກຊາຍເຈລະຈາກັບອາເມລິກາ ແລະ ກັບໂລກ ອອກເປັນປະຊາທິປະໄຕ ປະກາດເປັນປະຊາທິປະໄຕ ຫັກມຸມໂລດ ແບບດຽວກັບຢູໂຣບ ຫັກມຸມ ວາງມືເບິດທຸກສິ່ງທຸກຢ່າງ ເປັນປະຊາທິປະໄຕ ປະກາດເປັນປະຊາທິປະໄຕ. ໃນເມື່ອເປັນເຊັ່ນນັ້ນ ທາງອອກມີບໍ່? ມີ. ໜຶ່ງ ຮຸນມາເນັດກໍໄດ້ຮຽນຈາກອາເມລິກາມາ ມີຄວາມຮູ້ ພີ່ນ້ອງ ມີຄວາມຮູ້. ແລ້ວອາເມລິກາກໍຢາກມາຢູ່ເອເຊຍຢູ່ແລ້ວ ມັນດີບໍ່ອາເມລິກາ? ຂ້າພະເຈົ້າບອກພວກທ່ານແລ້ວວ່າ ຫຼາຍຄົນນັກວິໄຈໃນປະເທດໄທນີ້ເວົ້າວ່າ ອາເມລິກາມາແລ້ວກໍເປັນຫຸ້ນເຊີດຂອງອາເມລິກາວ່າຊັ້ນ. ຄັນຊັ້ນຍີ່ປຸ່ນເຂົາກໍເປັນຫຸ້ນເຊີດ, ຄັນຊັ້ນເກົາຫຼີໃຕ້ເຂົາກໍເປັນຫຸ້ນເຊີດ, ຄັນຊັ້ນທຸກປະເທດກໍຊິເປັນຫຸ້ນເຊີດເບິດ ຄັນເວົ້າຈັ່ງຊັ້ນນະພີ່ນ້ອງ. ນັກຂ່າວໄທບາງຊ່ອງໃດເວົ້າເນາະ. ໃຫ້ພວກທ່ານໄປເບິ່ງເອົາຊ່ອງໃດເວົ້າ. ດັ່ງນັ້ນຂ້າພະເຈົ້າເວົ້າວ່າ ປະຊາທິປະໄຕນີ້ ຖ້າຄ້າຂາຍກັບອາເມລິກາມັນດີບ່ອນໃດ? ແມ່ນແຕ່ກ່ອນອາດຈະເປັນຫຸ້ນເຊີດ. ໄດ້ຍິນຂ່າວວ່າຕອນນີ້ຮຸນເຊນປ່ວຍ ກໍໃກ້ຊິຕາຍແລ້ວ ຄືລຸງເວົ້ານັ້ນແຫຼະ. ເພາະວ່າມັນໝົດຍຸກຂອງລາວແລ້ວ, ລາວບ້າ, ລາວບ້າ, ລາວບ້າອຳນາດ. ລາວຂົ່ມຫົວລູກຊາຍລາວໄວ້, ລູກກໍລູກລ້ຽງເນາະ, ກໍຈຳເປັນແມ່ນບໍ່ລະ? ນະ. ໃນເມື່ອເປັນຈັ່ງຊີ້ພີ່ນ້ອງ, ໃນເມື່ອເປັນຈັ່ງຊີ້ນະ, ຮຸນມາເນັດປະກາດປ່ຽນປະເທດເປັນປະຊາທິປະໄຕ, ໃຫ້ໂລກເຂົ້າມາຊ່ວຍ. ເຫັນບໍ່ລະ? ເຄີຍເປັນຫຸ້ນເຊີດສະໄໝ ລ ນນ, ຕອນນັ້ນກໍບໍ່ແມ່ນຫຸ້ນເຊີດເດີ, ຕາຕະລາບໍ່ແມ່ນຫຸ້ນເຊີດ. ທີ່ຈິງແລ້ວຫັ້ນ ຄັນອາເມລິກາບໍ່ຖອນອອກນະ, ລ ນນ ກໍເຮັດຖືກແລ້ວ, ເພາະວ່າປາບຄອມມິວນິດ. ແຕ່ວ່າ ລ ນນ ນັ້ນມັນທ່າມກາງ ເພາະວ່າເຈົ້າສີຫະນຸກໍໄປເປັນຄອມມິວນິດ. ຈັບຜູ້ຊາຍບໍ່? ໂອເຄ. ແລ້ວຕຳຫຼວດຈັບໄປແລ້ວ, ຈັບຜູ້ຍິງທີ່ແລ່ນເຂົ້າບ້ານເຮົາແຫຼະ. ມັນອາດຈະກະທຳບໍ່ດີມາກໍມີ, ອຸ້ມລູກນ້ອຍສອງຄົນເດ້. ຄັນບໍ່ ຂ້າພະເຈົ້າບໍ່ລົງໄປທີ່ນີ້ນະ ມັນບໍ່ອອກເດ້. ອັນນີ້ມັນເຫັນຜູ້ຊາຍມັນຖອຍເດ້. ລູກຫັ້ນຕົກເລ່ກົນເຂົາແມ່ນບໍ່? ລູກເຮົານະຍັງ ອ່ອນດ້ອຍຫຼາຍເລື່ອງນີ້ນະ. ຂະໜາດມັນເກີດຢູ່ນີ້ ໃຫຍ່ຢູ່ນີ້ ມັນຍັງອ່ອນດ້ອຍເດ້. ໄດ້ຍິນສຽງຂ້າພະເຈົ້າລົງໄປ ໂອ້ຍ ແລ່ນອອກເຮືອນໄວເປັນຫຍັງ? ໄປຖາມບັກ ອັນນີ້ ດັ່ງນັ້ນພີ່ນ້ອງ ມັນດີຢູ່ບ່ອນໃດຊິຟັງເດີ. ໜຶ່ງ ຈັງຫວະນີ້ນະ ຈັງຫວະທີ່ເຂົາຮ້ອງວ່າ crisis ນະ ອັນນະ ເປັນເຫດທີ່ວ່າ ທ່າມກາງຄວາມວິກິດ ຈີນມາລົງທຶນ ທຶນນະເປັນທຶນມືດ ທຶນນະເປັນຜິດກົດໝາຍ ໜີ້ນະກໍເປັນໜີ້ຜິດກົດໝາຍ ແບບລາວຄູ່ມື້ນີ້ແຫຼະ. ເລັວຄັກ 3 ນາທີຮອດໂລດ. ຕຳຫຼວດເຂົານະເຈົ້າໂລດນະ ໃຜຈະຂວາງເຂົາບໍ່ໄດ້ ຄັນເຂົາເປີດວອດແລ້ວຕ້ອງໄປໃຫ້ໄປ. ຕຳຫຼວດການາດາໄວເດ້ ບໍ່ພໍ 5 ນາທີນະພີ່ນ້ອງ. ເພາະວ່າເຂົາເຄື່ອນໄຫວຢູ່ທຸກທີ່ທຸກທາງ ຕຳຫຼວດການາດານີ້ນະ ບໍ່ຄືຕຳຫຼວດລາວ ບໍ່ຄືຕຳຫຼວດອື່ນເດີ. ຈັບແລ້ວ ເມຍມາບອກກີ້ນີ້ແຫຼະ ຈັບແລ້ວ ແຕ່ເລື່ອງຫຍັງເຮົາບໍ່ຮູ້. ດັ່ງນັ້ນພີ່ນ້ອງ ເຫດການມັນເປັນຈັ່ງຊີ້. ມັນດີຢູ່ບ່ອນໃດ? ຂ້າພະເຈົ້າຊິເວົ້າໃຫ້ພີ່ນ້ອງຟັງ. ລາວກັບຂະເໝນຕອນນີ້ ພີ່ນ້ອງຄົນໄທອົດໃຈເດີ. ຂ້າພະເຈົ້າຍັງບອກແລ້ວວ່າ ຟ້າຫຼັງຝົນ ມັນຊິເກີດຟ້າຫຼັງຝົນ. ຖ້າຮຸນມະນິດສະຫຼາດ ຍອມຄວາມຜິດພາດ ກະແມ່ນຄວາມລູກຢູ່ ເຫັນອຸ້ມລູກນ້ອຍກັບລູກນ້ອຍໆ 2 ປີແລ່ນນຳກົ້ນຫັ້ນນະ. ຄັນມັນບໍ່ໃຄ່ເອົາ ມັນກະຢ້ານຄົນໄລ່ຂ້າລາວແລ້ວ ລາວ ຄັນບໍ່ໃຄ່ເອົາ ລາວກະຊິສົງສານເນາະ ແຕ່ວ່າມັນກະອັນຕະລາຍໄດ໋ແບບນີ້ນະ ອັນຕະລາຍໄດ໋. ຄັນເຮົາບໍ່ໃຄ່ເອົາ ສົມມຸດວ່າເຂົາມາເຮັດຫຍັງກັບລາວນະ ກະຜິດ ກະຊິກິນແໜງໃຈ. ໃຄ່ເອົາກະອັນຕະລາຍ ໃຄ່ແລ້ວອັດປຶບໂລດ ໃຄ່ຢູ່. ບັດເຂົານະ ມັນໂວຍວາຍເດ້ບາດນີ້ນະ ມັນໂວຍວາຍ ຈະເປັນເອົາມັນອອກແລ້ວ ຂ້າພະເຈົ້າລົງໄປເອົາອອກເດ້ ບອກໃຫ້ປິດປະຕູເດ້ເນາະ. ເອົ້າ ຂາດຕອນໜ້ອຍໜຶ່ງພີ່ນ້ອງ ຟັງຄັກໆເດີພີ່ນ້ອງເດີ ຄົນລາວເຮົານະ ຕ້ອງຕິດຕາມ ຢ່າກະພິບຕາເດີພີ່ນ້ອງເດີ. ມັນໄມ່ເກີດຟ້າຫຼັງຝົນດອກລູກ ເກີດຄັບ. ເໝືອນດັ່ງຢູໂຣບ 70 ປີທີ່ຕົກຢູ່ໃນອິດທິພົນຄອມມິວນິດ. ທາທາຣາ ຫຼານອາດຈະກຽດຄົນຂະເໝນເກີນໄປມັ້ງ ຫຼານອາດຈະຈຳແນກເຊື້ອຊາດເກີນໄປມັ້ງ ຫຼານອາດຈະກຽດເກີນໄປມັ້ງ. ຕ້ອງຄິດດີນະຄັບ ຕ້ອງຄິດດີນະຄັບ. ຟ້າຫຼັງຝົນ ຟ້າຫຼັງຝົນນີ້ມັນເປັນແນວໃດ? ຖ້າຮຸນມານິດຮູ້ວ່າໄປບໍ່ລອດແລ້ວ ມັນກໍຕ້ອງເລືອກແມ່ນບໍ່ລະ? ສະພາບການບີບໃຫ້ເລືອກ. ຮຸນເຊນກໍໃກ້ຊິຕາຍແລ້ວ. ບໍ່ແມ່ນລູກສາວໄຂ ແມ່ນແມ່ໄຂບາດນີ້ນະ. ລູກສາວກຳລັງໂທຫາຕຳຫຼວດຢູ່ ແມ່ພັດໄປໄຂ ອັນແມ່ນະກໍໄດ້. ໂອ້ຍ ໄຄແຕ່ວ່າພໍ່ຢູ່ບ້ານ. ສະຕິຂອງເຮົານີ້ມັນກໍຍັງດີຢູ່ໃດ໋. ບັດນີ້ພີ່ນ້ອງ ທາທາລາຕ້ອງຄິດເບິ່ງວ່າ ຢູໂຣບເຂົາຢູ່ໃຕ້ອິດທິພົນຜະເດັດການຄອມມິວນິດມາ 70 ປີ. ຜົມມອງລາງທຸກປະເທດລຸງ ຕົ້ນກໍຄື ຄົນກໍຄືຄົນ ດີກໍຄືຊົ່ວ ມັນບໍ່ໃຊ່ ແຕ່ປະເທດເຂົາກໍເປັນປະເທດນະ ຄົນດີເຂົາກໍມີນະ ໄມ່ໃຊ່ວ່າຈະດີແຕ່ເຮົານະ ເຂົາກໍດີໄດ້. ຢ່າລືມວ່າຂະເໝນຢູ່ນອກປະເທດເຄິ່ງໜຶ່ງໃດ໋. ຄົນລາວໃນ ໄລ່ໃສ່ລາວໃນການາດານີ້ນະ ຮ້ານຄ້າຕ່າງໆຂອງຄົນຂະເໝນໃນການາດານີ້ນະ ຮ້ານໄກ່ຟັດ ວິງຟັດ ຄົນຂະເໝນຈີນທີ່ເຂົາໜີຕາຍມານັ້ນນະ ເຂົາມາສ້າງຢູ່ໃນນີ້ນະ. ການສຶກສາເຂົາກໍເກືອບເທົ່າກັບ ຫຼາຍກວ່າຄົນລາວໄດ້ຢູ່ມອນທຣີອອລນີ້ນະ. ຮ້ານເປັນຮ້ານຂະເໝນເຍອະ ສິນຄ້າມາຈາກໄທ ສິນຄ້າມາຈາກຂະເໝນ ສິນຄ້າມາຈາກຫວຽດນາມ ເຂົາເອົາມາຂາຍ. ຄົນມີເງິນເຍອະ ຄົນເປັນເສດຖີເຍອະ ຄົນຂະເໝນໃດ໋. ຖ້າຄົນພວກນີ້ເຂົາກັບໄປນະ ການສຶກສາເຂົາກໍມີ, ດັອກເຕີເຂົາກໍມີ, ປັນຍາຊົນເຂົາກໍມີ. ດັ່ງນັ້ນພີ່ນ້ອງ, ຊຳເຣັງສີຍອມຮັບກັນກັບຮຸນມາເນັດນີ້ ມັນກໍອອກທາງອອກໄດ້. ມັນກໍມີທາງອອກໄດ້ເດ້ບາດນີ້ນະ. ເປັນຫຍັງ? ເງິນທີ່ວ່າຄົນອົບພະຍົບເຂົາລວມໂຕກັນນັ້ນ ມັນຫຼາຍກວ່າເງິນທີ່ວ່າຮຸນເຊນໄປຕິດໜີ້ນັ້ນ. ອັນຕິດໜີ້ມັນລ້າງໄດ້ເດ້ ເພາະເຂົາເວົ້າວ່າເງິນເປື້ອນ. ກະແກວ 1000% ພຸ້ນແຫຼ້ວ ບັກສອນໄຊນະ. ໂຄດພໍ່ມັນກະແກວ ໂຄດແມ່ມັນກະແກວໂລດແຫຼ້ວ ອັນນັ້ນນະ. ບັກຄຳໄຕນະ ບັກຫງຽນທະຍານນະ ຫງຽນເບິດພວກນີ້ນະ. ເອົ້າ ດັ່ງນັ້ນຂະເໝນນີ້ອອກໄດ້ ຄັນອອກໄດ້ຄັ້ງນີ້ນະ ຂ້າພະເຈົ້າບອກວ່າຂະເໝນອອກໄດ້ຄັ້ງນີ້ນະ. ອ້າວ ຟັງຄັກໆໄດ໋ ຊຳເຣັງສີ ນາໂຕໜູນ ອາເມລິກາໜູນ ຢູໂຣບໜູນ ໂລກໜູນຊຳເຣັງສີ. ຮຸນມາເນັດຕ້ອງຍອມ. ດັ່ງນັ້ນ ຄຳວ່າຍອມແລ້ວແປວ່າ ເຂົາກໍເຈລະຈາໃຫ້ ເພາະວ່າຄັ້ງກ່ອນເຂົາກໍທຸ່ມເງິນ 5,000 ລ້ານໂດລາເດ້ ໃຫ້ເຈົ້າເກີດປະຊາທິປະໄຕ ໃຫ້ເຈົ້າມີການເລືອກຕັ້ງ. ແລ້ວຢູ່ໃນປະເທດໄທມີອາເມລິກາ ມີນານາຊາດເອົາເງິນມາໃຫ້ 5,000 ລ້ານເລືອກຕັ້ງບໍ່? ບໍ່ໄດ໋. ໃນລາວມີບໍ່? ບໍ່ໄດ໋. ກໍສະແດງວ່າຂະເໝນນີ້ກໍເປັນຈຸດສຳຄັນຂອງເຂົາ. ໂລກເຂົາຢາກໃຫ້ເປັນປະຊາທິປະໄຕ. ຖ້າຈັກກະວຸດກັບຊຳເຣັງສີເປັນໄດ້ ແຕ່ກັບຮຸນມາເນັດນີ້ຍາກ. ມັນກໍໄມ່ຍາກນະ. ໄມ່ໃຊ່ວ່າຮຸນມາເນັດຈະເປັນນະ. ອັນທີ່ບອກວ່ານີ້ນະ ອາດຈະເປັນຊຳເຣັງສີໄດ້. ຮຸນມາເນັດເຂົາກໍອາດຈະເປັນຮ່ວມນະ ຮ່ວມມືນະ. ຖ້າໄມ່ມີຮຸນມາເນັດຮ່ວມມື ຄວາມໝັ້ນຄົງກໍໄມ່ມີ. ມັນກໍຈະເກີດສົງຄາມອີກ. ອັນນີ້ເຂົາຈະຕ້ອງຕົກລົງກັນ. ຮຸນມາເນັດກໍໄປຕັ້ງພັກໃໝ່ ໄປຕັ້ງພັກ CCP ຂອງເຂົາຫັ້ນແຫຼະ. ສຽງມາດີແລະລຸງ ພາແມ່ປ້າໄປເອົາຄອບຟີເດີ. ຂອບໃຈຫຼາຍໆເດີ. Thank you ຂອບໃຈຫຼາຍໆເດີ. ອາມິໂກະ ໃຫ້ເຈົ້າໂຊກເຈົ້າລາບ ເຈົ້າລ່ຳເຈົ້າລວຍເດີ. ໃຫ້ເຈົ້າຮັ່ງເຈົ້າມີຢູ່ເລື້ອຍໆ ເພີ່ມຂຶ້ນເປັນໝື່ນເທົ່າພັນເທົ່າເດີ. ສຸຂະພາບເຂັ້ມແຂງ ຢູ່ດີມີແຮງ. ຂອບໃຈຫຼາຍໆ. ພີ່ນ້ອງຄິດເບິ່ງ ອັນນີ້ບໍ່ແມ່ນເນກາຕິບຢ່າງດຽວນະ, ບໍ່ແມ່ນມອງທາງບວກ ແລະ ທາງລົບ. ສິ່ງທີ່ມັນຄວນຈະເປັນໄປໄດ້ນັ້ນນະ ລຸງເຄີຍບອກແລ້ວວ່າ ໃຫ້ອາເມລິກາເຂົ້າມາ. ຄັນອາເມລິກາເຂົ້າມາແລ້ວ ປະເທດໄທກໍບໍ່ມີອັນຕະລາຍເດ້. ບໍ່ມີອັນຕະລາຍ ເພາະວ່າສັດຕູກໍນ້ອຍລົງໄປ. ຄວາມເປັນປໍລະປັກລະຫວ່າງໄທກັບຂະເໝນນັ້ນກໍໝົດໄປ, ມັນກໍຈົບລົງ. ນີ້ ແຕ່ວ່າອາດຈະ ຖ້າຢາກຈະໄດ້ດິນແດນເພີ່ມ ອາດຈະໄມ່ໄດ້ນະ, ອາດຈະໄມ່ໄດ້, ແຕ່ຄົງຈະເຈລະຈາກັນນະ. ອັນນີ້ລຸງແນໃຫ້ ອາເມລິກາກໍຈະຕ້ອງປົກປ້ອງຂະເໝນເໝືອນກັນ, ເພາະວ່າຄົນຂະເໝນໃນອາເມລິກາບໍ່ຕ່ຳກວ່າ 2 ລ້ານຫາ 3 ລ້ານຄົນເໝືອນກັນ. ດັ່ງນັ້ນ ນ້ຳໜັກຂອງມາໂກ ໂຣບິໂອ ທີ່ຈະຕ້ອງໄປຊ່ວຍຂະເໝນນັ້ນມີແນ່ນອນ. ແລ້ວຂະເໝນທີ່ເປັນຜູ້ແທນໃນສະພາ ທີ່ເປັນເຊນາເຕີໃນສະພາອາເມລິກາ ມີແນ່ນອນ. ນີ້ ຂ້າພະເຈົ້າໄປໂລແວວນະ ມີຜູ້ແທນ ອັນນະ ລັດໂລແວວ ເປັນຄົນຂະເໝນ. ເຂົາຊ່ອຍຄົນລາວຈົນເອົາທຸງລາວນີ້ຂຶ້ນມາຕິດຖືກກົດໝາຍ. ຄົນຂະເໝນໄດ້ຊ່ອຍລາວເດ້ ໃນລັດມາຊາຊູເຊັດໂລແວວນີ້ນະ. ເພາະປອບປູລາໂຫວດ ຈັກກະວຸດດີ ໄມ່ເປັນໄລອັນນັ້ນນະ. ຕອນນີ້ໄມ່ໄດ້ວ່າປອບປູລາໂຫວດຫຼືອະໄລນະ. ດີຫຼືໄມ່ດີຍັງບໍ່ໄດ້ເລືອກຕັ້ງນະ. ຕອນນີ້ນະ ມັນອຳນາດທີ່ເຂົາຈະແກ້ໄຂກັນນະ ເຂົາຕ້ອງແກ້ກ່ອນ, ບໍ່ໄດ້ແມ່ນເລືອກຕັ້ງນະ, ບໍ່ທັນເວົ້າເລືອກຕັ້ງ. ຖ້າບໍ່ມີສະຖຽນລະພາບເລືອກຕັ້ງບໍ່ໄດ້ດອກນະ. ຕອນນີ້ອຳນາດນະ ຕ້ອງແມ່ນຮຸນມາເນັດກັບຊຳເຣັງສີຕົກລົງກັນກ່ອນ ແລະ ຈັກກະວຸດຈະໄປຕັ້ງພັກຂຶ້ນມາແຂ່ງ ເຈົ້າກໍແຂ່ງ. ຖ້າເຈົ້າຈັກກະວຸດມາ ເຈົ້າໄປໂປຣຈີນ ຄົນຂະເໝນເຂົາກໍບໍ່ເອົາອີກ. ຄົນຂະເໝນເຂົາບໍ່ເອົາອີກ.